ລິດ ບາຍບາຍ ບາຍບາຍ ຈັກໜ້ອຍມາເດີ. ເຂົາໄປປ່າແລ້ວ ບາຍບາຍ ບາຍບາຍ ກິນເຂົ້າເດີ. ໂອ້ ຈອດຢູ່ຂີ້ລົດເຂົານະ. ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີ. ສາມອ້າຍນ້ອງພາກັນມາເລາະງານບຸນ ເຮີ້ຍ ມີເຊຍລີເດີ ຄັ້ງແລກເລີຍແຫຼະຂອງປີເນາະ. ໝໍລຳເລື່ອງພີ່ນ້ອງ ເຂົາເຈົ້າເຮັດບຸນເຮືອນເຂົາເຈົ້າຫັ້ນນະ ແລ້ວເອົາໝໍລຳເລື່ອງມາລົງ. ອີ່ແມ່ກໍຫາວຢູ່ ສາວລອຍກໍເລີຍຊິພາກັນມາເລາະກັບນ້ອງທຳ ຫາຊື້ຫຍັງກິນ ແລ້ວກໍຊິເມືອ ແລ້ວກໍປ່ຽນອີ່ແມ່ມາ ອີ່ແມ່ກໍຫາວຫາວເດ້. ນີ້ທຳນີ້ ອອກໄປຮັບເວລາ ໃຊ້ເງິນນະ ເລື່ອງນີ້ ໄດ້ເງິນຂີ້ໄລ່ເຊົ້ານີ້ ເອົາມາ 100 ດຽວ ເອີ ມາ 100 ຮອດແລ້ວງານບຸນ ໝໍລຳເລື່ອງ ບໍ່ຮູ້ວ່າວົງຫຍັງ ດຽວຕາມໄປເບິ່ງພີ່ນ້ອງ. ເຂົາແມ່ນ້ອງເມຍກໍຊິມາເບີຍ ເຂົາຍາຍແຫ້ງ ເຮົາມາກ່ອນ. ຈອດເບິ່ງໄວ້ຢູ່ນອກ ລົດຕິດນະ. ລົດຫຼາຍເນາະ ເພາະມັນເປັນງານແລກຂອງປີນະ ມາສຳຫຼວດງານພີ່ນ້ອງ ຢູ່ບ້ານນາດູ່ ບ້ານນາດູ່ ເມືອງສອງຄອນຈ້າ. ເຈົ້າຢາກຫຼິ້ນສະໄລເດີ ເພິ່ນວ່າ. ອັນນີ້ຍັງບໍ່ທັນໄດ້ນອນນະ ມານະ. ເບິ່ງລົດເອີຍ ເປັນງານແລກຂອງປີແຫຼະ ແບບມັນກໍຄົນຫຼາຍເນາະ. ທີ່ຈິງວ່າຊິມາແຕ່ເວັນ ວ່າຍາກເກືອໝູເດ້ ບ່າວອ້ອຍອອກເກືອໝູ. ຄົນຫຼາຍ. ຈັກເພິ່ນຖ່າຍຫຍັງຫັ້ນ. ອັນນີ້ໝໍລຳເລື່ອງ ດຽວຊິພາໄປເບິ່ງເຮືອນເຂົາເຈົ້າພີ່ນ້ອງ ເຮືອນຄົນລວຍແຫຼະໃນໝູ່ບ້ານ ເຮືອນຫຼັງໃຫຍ່ກວ່າໝູ່ໃນໝູ່ບ້ານເນາະ. ເຂົາເຈົ້າອັນ ຄົບຮອບມື້ຂຶ້ນເຮືອນນະພີ່ນ້ອງ ເຂົາເຈົ້າເອົາລຳເລື່ອງມາລົງ ຈ້າງລຳເລື່ອງມາ ເບິ່ງ ມີກຸ້ງໄກ່ພ້ອມ ມີໝາກປຸ້ງ ອອກມາຈັ່ງຊັ້ນໝາກປຸ້ງເນາະ ອອກມາກ່ອນ ຄົນຫຼາຍ ສອງທຳນະຕື່ນເຕັ້ນຂະໜາດ ເພິ່ນຊິໄດ້ອັນນະ ເພິ່ນຊິໄດ້ຫຼິ້ນສະໄລເດີ ເມືອແລ້ວ ເມືອໄວ. ຮ້ານຂາຍເຄື່ອງຫຼາຍໆ ພີ່ນ້ອງ. ອັນຊິເປັນເຮືອນບຸນເຂົາເຈົ້າ ເຂົາເຈົ້າເຮັດບຸນ. ແຕ່ວ່າເຂົາເຈົ້າຂຶ້ນເວທີນະ 8 ໂມງ 9 ໂມງ ເຂົາເຈົ້າເປີດນະພີ່ນ້ອງ ເຈົ້າເປີດວົງນະເນາະ. ເບິ່ງເຮືອນພີ່ນ້ອງ. ຄົນມາເບິ່ງ ຮ້ອນ ໜາວກໍໜາວ. ແມ່ແພງ ເຂົາເຈົ້າຂຶ້ນຈັກໂມງນີ້? ຄຳແກ້ວດວງໃຈ. ວົງຫຍັງ? ຄຳແກ້ວດວງໃຈ ປະກາຍຟ້າ ດວງໃຈ. ເບິ່ງເຮືອນນະພີ່ນ້ອງ ຫຼັງບັກໃຫຍ່ ໃຫຍ່ກວ່າໝູ່ໃນໝູ່ບ້ານເລີຍ. ບ້ານຫ້ວຍ. ພີ່ນ້ອງເອີຍ ມັນເປັນງານແລກຂອງປີເນາະ. ຄົນມາເບິ່ງ ຄົນມາຖ້າເບິ່ງໝໍລຳ. ນີ້ຄູ່ຫູອີ່ແມ່ພີ່ນ້ອງ ແມ່ແພງ ຄູ່ຫູ. ຄັນເພິ່ນມາແລ້ວໃຫ້ເພິ່ນເຈີຢູ່ຫັ້ນ. ອອກຍາວໜ້າຮ້ານເດ້ນີ້ ເພາະວ່າຊິອອກຂາຢູ່ຫັ້ນ. ອີ່ແມ່ນະຍັງບໍ່ທັນໄດ້ມາ. ຄົນຫຼາຍເນາະ ເດີ່ນ ໃຄແຕ່ເດີ່ນເຮືອນເຂົາເຈົ້າເນາະ ກວ້າງແຮງ. ຄົນຫຼາຍເດ້ ມັນເປັນງານທຳອິດ ເພາະວ່າຍັງບໍ່ມີບຸນໃສ່. ບໍ່ມີຮອດບ່ອນຊິນັ່ງແລ້ວເດີ ໄປນີ້. ຄັນໝໍລວຍມາເຈີກັນຢູ່ຫັ້ນ ໝໍໂຍດໂລດ. ໂອ້ຍ ຢາກໄດ້ເຮືອນຫຼັງສ່ຳນີ້ເດ້ ໂພດໂພໃຫຍ່. ເຂົາເຈົ້າຍັງບໍ່ໄດ້ຂຶ້ນຊ້ຳເວທີເຂົາເຈົ້າເນາະ. ອີ່ແມ່ຖ້າເບິ່ງ ອີ່ແມ່ລາວຫາວແຮງເດ້ພີ່ນ້ອງ ລາວຢາກເຕັ້ນໜ້າຮ້ານພຸ້ນແຫຼະ. ລາວມາລາວກໍບໍ່ໄດ້ນັ່ງຄືເຂົາດອກ ລາວກໍໄປເຕັ້ນ ເຕັ້ນອະລິອະລໍເດ້ພີ່ນ້ອງ ເຕັ້ນຈົນເມືອ. ໄປ ເອົາໄປເລາະເຮົາ. ຖາມນ້ອງຢາກກິນຫຍັງ ຊື້ໃຫ້ນ້ອງ. ຊວນນ້ອງເມຍ ໄວລຸ້ນເຂົາບໍ່ມາພີ່ນ້ອງ. ເຮີ້ຍ ຊື້ແນວກິນເມືອ. ຍັງບໍ່ໄດ້ກິນເຂົ້າ ລາວຊິມາຊື້ແນວກິນ. ຊຸມນີ້ ນີ້ບໍ່ ນີ້ ນີ້ ເອີ ນີ້ກໍແມ່ນບໍ່? ມີລູກຊີ້ນ ໄຂ່ປຸງ ໄຂ່ລູກເນາະ ອາດຊິເປັນໄຂ່ລູກ. ຄຶກຄື້ນຂະໜາດເລີຍ. ສ່ວນຫຼາຍພວກ ເອົາຕົວໃດ? ເອົາລູກຊີ້ນບໍ່? ເອີ ລູກຊີ້ນນີ້ ໄມ້ເທົ່າໃດບໍ່? ໄມ້ລະ 10 ອັນນີ້ໄມ້ລະ 5 ແກນີ້ ອັນນີ້ໄມ້ລະ 10 ອັນນີ້ໄມ້ລະ 5 ບາດ. ລູກຊີ້ນປາລະໄມ້ລະ 10 ພີ່ນ້ອງ. ເອົາລູກຊີ້ນປາເດີ ມັກກິນລູກຊີ້ນປາ. ແຊບ ເຈົ້າເອົາລູກຊີ້ນຫຍັງ ຈອຍ ເລືອກເອົາ. ເຈົ້າມັກໄມ້ຫຍັງ? ເອົາຊີ້ນແດງນີ້. ລຽນຄິວກັນ ລຽນຄິວກັນພີ່ນ້ອງ. ຄົນກຳລັງຫຼາຍຊ່ວງຫົວແລງ ມາຊື້ແນວກິນ. ປາທ່ອງໂກ ປາປິກ້າ. ບອຍມັກກິນອັນນີ້ພີ່ນ້ອງນີ້ ປາທ່ອງໂກເນາະ. ລົດຜົງປາປິກ້າ ເຈົ້າກຳລັງທອດ. ເອົາຢູ່ ຈ້ອຍ ເຄບຍີ່ປຸ່ນເອົາຢູ່ ເອົາຢູ່ເຄບນະ. ຍັງກະຊັກຫົວລຶກໆ ພຸ້ນ ຢາກໄປຫຼິ້ນສະໄລເດີ. ເຄີຍຢາກຫຼິ້ນສະໄລເດີບໍ່? ເຈົ້າຊິເອົາຫຍັງຊະ? ຢ່າຖ້າເອົາອັນນີ້ພີ່ນ້ອງ ໄຂ່ປຸງພີ່ນ້ອງ ໄຂ່ລູກ ໜ່ວຍລະ 10 ບາດ. ໄຂ່ປຸງໜ່ວຍເທົ່າໃດ? ໜ່ວຍລະ 5 ບາດ. ໄຂ່ປຸງອັນໜ່ວຍລະ 5 ບາດ. ອັນນີ້ໄຂ່ລູກ 10 ບາດ ໄຂ່ປຸງ 5 ບາດ. ໃສ່ໂຕຮ້ອນໆ ເຮົາຈະໄດ້ໂຕຮ້ອນ. ໂອ້ ຫອມຕຳບັກຫຸ່ງເດ້ເນາະ. ອີ່ແມ່ຊິມາ ຖ້າໄປຮຽນລາວ ຄືບໍ່ຮອດນະ. ກໍໃສ່ໃໝ່ແຕ່ສຸກແລ້ວ ແຕ່ວ່າໃສ່ໃໝ່ ສຸກແລ້ວ ໂຕນີ້ຮ້ອນໆ ກໍຊິກິນກັບແຈ່ວເກືອເດ້ ມີແຈ່ວເກືອ. ອ້າວ ໄດ້ເປັນແມ່ຄ້າເອງບາດນີ້. ແມ່ຄ້າບໍ່ວ່າງພີ່ນ້ອງ ລູກຄ້າກຳລັງຫຼາຍ. ລາວຂາຍດີແຮງ. ມາ ມາ ໃສ່ມາ ເບິ່ງລູກຄ້າລາວເຕັມພີ່ນ້ອງ ຄົນຫຼາຍພີ່ນ້ອງ. ບ້ານໃກ້ໆກັນນີ້ນະພີ່ນ້ອງ ບ້ານຕິດກັນນີ້ເນາະ ໄປຫົວບ້ານນີ້. ເອົາແຊບໆເລີຍ ເອົາຊີ້ນ ເອົາຊີ້ນນົວໆນັ້ນໜຶ່ງ. ລໍລຸ້ນແຊບບໍ່? ກິນປາແດກລາວພີ່ນ້ອງ ເຕະດັງ. ປາແດກດຳ ມັນຕ້ອງຕວງເນາະ. ແມ່ນ ຕ້ອງເໝັນໆ. ຈອງລາວກໍທໍລະຫົດຂະໜາດເນາະ ບຸກບຶນ ແນວຈັບຈົນບໍ່ເຫັນ. ເດີ ກິນເບິດບໍ່ພໍເນາະ. ໃສ່ໂລດ ໃສ່ເບິດ. ປາແດກລາວບໍ່ພໍ. ເອົາແບບນົວໆ ແລ້ວປາແດກ. ຂາໄກ່ຈັກພັນເອື້ອຍ? ຕຳຊົ່ວພີ່ນ້ອງ. ໂອ້ຍ ປາແດກເຕະດັງ ຢາກແລ້ວບາດນີ້ ບໍ່ໄດ້ກິນເຂົ້າແລງ. ນີ້ ຮຽບຮ້ອຍ. ໄດ ອະລ່ອຍ. ກິນ ມັນບໍ່ມີໃຫ້ເລືອກ ແຕ່ລູກເກົ່າ. ເອົາ ກໍເລືອກເອົາໂຕຊີ້ນໜັກໆໄປ. ເລືອກໄດ້ແລ້ວ ເອົາ. ຮຽບຮ້ອຍ ດຽວເຂົາເຈົ້າເກັບໃໝ່. ເອົາ ເຮັດ. ວ້າ ສາດໃຫ້ມັນແຕກກວ່ານີ້ ບໍ່ຖືກ. ໂອ້ຍ ເນາະຄັບ. ບ່າວອອຍລາວຊິສັ່ນມາ ຍິງປືນ. ເອົາແມ່ນໆເດີ. ມັນຖືກຢູ່ ມັນຫາກບໍ່ລົງເຮີ້ຍ ມັນລົມມາຈັກ. ເອົາດີໆເດີຈ້ອຍ ຈ້ອຍແນມມາດູ. ເອົາແມ່ນໆເດີເຮີ້ຍ. ເບິ່ງແດ່ ເຂົາຢື້ແຂນອອກໄປໄກໆພຸ້ນ. ໂອ້ ເດ້ ຈ້ອຍ ເອົາມັນຊະນະອ້າຍເຈົ້າເດ້. ເບິດແລ້ວ ໄດ້ດຽວ. ໄດ້ກະເສຍເງິນ ບໍ່ໄດ້ກະເສຍເງິນຄືເກົ່າພີ່ນ້ອງ. ເມື່ອຍ. ງວ່າພີ່ນ້ອງ. ເລືອກ ເລືອກ. ຊ້ອນກັນກໍໄດ້ບໍ່ຈັກ ໄປໂລດດຽວ. ມັນຂັບແນວໃດນີ້ນະ ບິດໄປໂລດ. ບອກນ້ອງແດ່ ໂອ້ ໄປນຳແມ່ ຂີ່ນຳນ້ອງ ເຂົາຈະຂີ່ ຜູ້ໃຫຍ່ກໍຂີ່ໄດ້ບໍ່? ຮະ? ດິນໃນໜ້າມັນອ່ອນ ບໍ່ໄປ. ມັນຕ້ອງມີອັນນັ້ນເນາະ ພື້ນປູນ. ຄັກເຊີຍຢູ່ຈ້ະເຮີ້ຍ. ບ້ານເຮົາເອີ້ນລົດຊິງພີ່ນ້ອງ. ມັນຕ້ອງຂີ່ໃນພື້ນປູນນະ ມັນບໍ່ມີ ເຮົາຕ້ອງມາຂີ່ໃນໄຮ່ນາ. ເອີ ຄັກຢູ່ຈ້າຍ. ມ່ວນເຊີຍເພິ່ນນະ. ຄືຄ່ອຍລົງ ຄ່ອຍລົງເລີຍ ໄປເບິດລະບໍ່ຈັກ. ນ້ຳບັກຈ້ອຍເຮ່ຍລະເຮີ້ຍ. ປ່ຽນລົດສອງຄັນແລ້ວເພິ່ນ ມັນຄາຂີ້ຕົມລະແບັດມັນເບິດໄວພີ່ນ້ອງ. ວ້າວ ມາເດີພີ່ນ້ອງ. ໂອ້ ເປັນຕາແຊບເດີຈ້ະ. ແຊບອີ່ຫຼີ. ເຈັບຍັງ? ເຈົ້າໄປຫຼິ້ນລົດຊິງ ມັນກຳລັງກອບ. ມາ ກິນເລີຍ ເອົາເລີຍ ເອົາເລີຍ. ເມຍບໍ່ໄປນຳ. ນ້ອງເມຍຊວນແລ້ວພີ່ນ້ອງ ເຮົາບໍ່ໄປ. ກິນ ກິນເຂົ້າ ມາກິນເຂົ້າແລງພີ່ນ້ອງ. ຍັງຊິມ ຊິມເບິ່ງຕຳສະລອຍກ່ອນ ໄດ້ກິນປາແດກ. ໜາເລີຍ. ພິກຍັງເປັນ ນົວປາແດກອີ່ຫຼີ. ມັນຄືນ້ຳເນາະ. ແຂນພັບຈອຍພໍດີແລ່ນກັນໄປຊື້ຂອງ. ແມ່ນ ກໍ ເຂົາຂາຍດີແຮງເນາະ. ຮ້ານລາວເປັນຕາຊື້ເນາະ. ກິນຖ້າອີ່ແມ່ພີ່ນ້ອງ. ຕິບເຂົ້າຫັ້ນ. ພີ່ນ້ອງ ເຮົາຈະກິນ ຊບຕ້ອງກັດ ແລ້ວກິນນ້ຳມັນ. ເຂົ້າໃຈ ຍັງບໍ່ໄດ້ຢາກມາຊ້ຳ ຄັກບໍ່ທຳ. ຍັງບໍ່ຢາກໄປນຳແມ່ເພິ່ນ ແມ່ເພິ່ນຢາກເຕັ້ນອາຫານທ່ຽງຄືນ ເຂົາມາທ່ຽງຄືນຕີ 1 ເພິ່ນເລີຍບໍ່ໄປນຳ. ໂອ້ຍ ມີລູກໂຕອ່ອນ. ປອບ ຜີປອບ. ໄຂ່ລວກມັນຊິມັນຫອມ ນ້ຳມັນບໍ່ຄາວ. ກິນກັບຜັກແພ້ວ ອັນບໍ່ມີ ອ່ະເຮີ້ຍ ເບິ່ງສີໜ້າ ຂີ້ມູກຍ້ອຍປຸກ ເຜັດ. ຊິມລູກຊີ້ນປາຢູ່ ຮ້ານນີ້ລາວຄືຂາຍດີແທ້ ມັນແຊບບໍ່? ບໍ່ມີຮ້ານຊື້. ຄົນຫຼາຍເນາະ ມັນເປັນບຸນປີແລກ ຄັ້ງແລກຂອງປີ ບຸນແລກ. ດຽວກິນເຂົ້າກ່ອນພີ່ນ້ອງ. ຫິວເຂົ້າ ແຊບໆ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີ ພານ້ອງທຳເລາະສຳຫຼວດງານບຸນ. ແລ້ວສະບາຍດີ ຖ້າເບິດໃຫ້ຈັກຮ້ອຍວະ? ເບິດນີ້ປະມານເທົ່າໃດ? ເບິດຫຼາຍຢ່າງ ກໍບໍ່ແພງພີ່ນ້ອງ ຊື້ໃຫ້ອີ່ຫຼ້ອຍ 100. ກັບເຂົ້າເຮົາບໍ່ແພງເນາະ ອັນນີ້ກໍໄມ້ 10 ບາດ 30 ບາດ ຕຳນີ້ 30 ອັນນີ້ 5 ບາດ 10 ບາດ ໄມ້ນະ 5 ບາດ ອັນນີ້ 10 ບາດ ພີ່ນ້ອງ ກໍບໍ່ແພງເນາະ ພໍຊື້ຊົມງານບຸນຫັ້ນນະ ບໍ່ໄດ້ແພງ ບໍ່ໄດ້ແພງລື່ນກັບອັນຮ້ານທຳມະດາດອກ ງານບຸນກໍບໍ່ແພງເນາະບ້ານເຮົາ.